ສະບາຍດີພໍ່ແມ່ພີ່ນ້ອງທຸກຄົນເນາະ. ຄືມື້ວານນີ້ຂ້ອຍກໍໄດ້ລົງຄລິບໄປເລື່ອງປະເດັນແຮງງານລາວຖືກຄົນຂັບລົດໄທໂກງເງິນ 4,500 ແຕ່ວ່າຈ່າຍມີແຕ່ 3,600. ຄືລ່າສຸດປັດຈຸບັນນີ້ຖືກຈັບໄດ້ລຽບຮ້ອຍເນາະທຸກຄົນເນາະ. ກໍບໍ່ແມ່ນຖືກຈັບດອກ ມັນກໍບໍ່ໄດ້ຮ້າຍແຮງປານໃດ ເຂົາເອີ້ນວ່າຖືກຄວບຄຸມໂຕ. ຕຳຫຼວດໄທຍອມຮັບເກັ່ງຂະໜາດເດ້ ເພາະວ່າຢູ່ໃນຄລິບນະມັນບໍ່ໄດ້ເຫັນຫຍັງເລີຍໃດ ບໍ່ໄດ້ເຫັນຫຍັງ. ເຫັນແຕ່ຂາ ເຫັນແຕ່ຂາຄົນລາວ ແລ້ວກໍໄດ້ຍິນແຕ່ສຽງ. ບໍ່ເກີນມື້ຖືກຈັບແລ້ວລຽບຮ້ອຍ. ໂອ້ ຄັນຢູ່ລາວນີ້ຫາມເອີຍ ໃຊ້ເງິນຫຼິ້ນມ່ວນເຊີຍ. ຄືລ່າສຸດກໍຖືກຈັບ ລາວກໍອອກມາຍອມຮັບເນາະວ່າ ລາວຕັ້ງໃຈໂກງ ລາວກໍອອກມາຍອມຮັບວ່າລາວຕັ້ງໃຈເອົາເງິນ ລາວກໍຖືກປັບໃໝໄປ 1,500 ບາດ ຖືກປັບໃໝ ແລ້ວກໍເງິນ 3,600 ແມ່ນສົ່ງຄົນລາວຄືນເນາະ. ແລ້ວກໍອອກມາຍອມຮັບຂໍໂທດ ແລ້ວກໍຕຳຫຼວດກໍໄດ້ຖາມເນາະ ຢູ່ໃນຄລິບຕຳຫຼວດຖາມວ່າ ຄວາມຈິງແລ້ວ ນັ່ງລົດຈາກອຸບົນໄປຊ່ອງເມັກນະ ລາຄາປົກກະຕິແບບທົ່ວໄປນະແມ່ນເທົ່າໃດ? ລາວເອງນະກໍຍັງຕອບມາວ່າ ລາວກໍຍັງຕອບມາວ່າ 1,500 ແມ່ນ 1,500 ເນາະທຸກຄົນເນາະ ເພາະວ່າຂ້ອຍເຄີຍໄປຕະຫຼອດ 1,500 ນະ ໄປກັບເດ້ 1,500 ບາງ ກໍແລ້ວແຕ່ເນາະ ເພາະວ່າຢາກບໍ່ຢາກເຂົາກໍຕ້ອງກັບມາຄືນ. ສົມມຸດເຮົາຈ້າງ 1,500 ປຸບ ເວລາຂາກັບເຂົາກໍຕ້ອງກັບລົດເປົ່າຢູ່ແລ້ວ ໃນລາຄາ 1,500 ຄືເຮົາຈ້າງໄປປຸບ ເຂົາກໍພາເຮົາໄປເລາະບິກຊອກບິກຊີ ແລ້ວກໍກັບມາຊ່ອງເມັກຄືເກົ່າ ໃນລາຄາ 1,500 ເພາະວ່າຂ້ອຍທ່ຽວອຸບົນຕະຫຼອດ. ລາວກໍອອກມາຍອມຮັບອີ່ຫຍັງເບິດທຸກຢ່າງ. ດຽວເຮົາມາເບິ່ງຄລິບນຳກັນເນາະທຸກຄົນ. ຂ້ອຍກໍບໍ່ທັນເບິ່ງດອກຄລິບ ເພາະວ່າຂ້ອຍຫາກໍເຫັນຄລິບນີ້. ຂໍໂທດພີ່ນ້ອງຊາວລາວເດີຄັບ ທີ່ໄດ້ເຮັດໄປຄັບ ຜົມບໍ່ໄດ້ຕັ້ງໃຈ ກໍຈະບໍ່ໄດ້ເຮັດອີກຄັບຜົມ. ກໍສິ່ງທີ່ມັນເກີດກໍມັນຜິດພາດໄປແລ້ວ ກໍຜົມຍອມຮັບຜິດທຸກຢ່າງຄັບ. ຂໍເພິ່ນໃຫ້ອະໄພແດ່. ກໍຂໍໃຫ້ພີ່ນ້ອງຊາວລາວ ກໍຊາວອຸບົນເຮົາໃຫ້ອະໄພນຳເດີຄັບ. ແລ້ວຖ້າຈະເດີນທາງກັບ ໃຫ້ໃຊ້ລົດໂດຍສານສາທາລະນະທີ່ຖືກຕ້ອງ ຄັບ ເນາະ. ແນະນຳນຳຄັບ. ກໍຖ້າຈະກັບບ້ານກໍມີລົດອຸບົນປາກເຊຢູ່ເດີຄັບຜົມ 9 ໂມງເຄິ່ງຖ້ຽວແລກ ຖ້ຽວສອງບ່າຍ 3 ເຄິ່ງຄັບ ຄ່າໂດຍສານ 200 ບາດຄັບຜົມ. ຝາກອະໄລເຖິງເພື່ອນໆທີ່ປະກອບອາຊີບແບບ ເຂົາຮຽກບໍລິການລົດອິດສະຫຼະບ້າງ ຝາກໃນກໍລະນີເຮົາເຈີແລ້ວ ວາງມືກໍໄດ້ ມືລົງ. ຄັບ ກໍຝາກໃຫ້ຄຸຍກັບລູກຄ້າ ຕົກລົງກັນກ່ອນຂຶ້ນລົດຄັບຜົມ ຈັ່ງບໍ່ມີບັນຫາກັນຄັບ. ຄັບ ຕົກລົງກັນໃຫ້ມັນຊັດເຈນຄັບຜົມ. ຄິດໃນລາຄາທີ່ເປັນທຳ ແລະເປັນຈິງເນາະ. ຄັບ ຢ່າເອົາປຽບລູກຄ້າ ລາ ຄາທີ່ເປັນຈິງຄັບ. ໂອເຄ ຖ້າພູດເຖິງ ໂທດນະຄັບ ພູດເຖິງຄວາມເປັນທຳຈິງໆແລ້ວ ເປັນທຳສຳລັບເຮົາ ເປັນທຳສຳລັບຄົນໄປ ອຸບົນຊ່ອງເມັກຄວນຊິເທົ່າໃດ? ເອົາລົດອິດສະຫຼະ ບໍ່ແມ່ນລົດມິເຕີ ຄວນຊິເທົ່າໃດພໍດີ? 1,500 ຄັບ. 1,500 ຄັບ. ໄມ່ 1,500 ເຖິງ 2,000 ຫຼືຍັງໄງ? ປະມານ 1,500 ຄັບ. ໄມ່ເກີນ. ຄັບ ໄມ່ເກີນນີ້ຄັບ. ອໍ ເຫຼີ? ຄັບ. ໂອເຄ ນະ ຄືຂ້ອຍເວົ້າມື້ວານນີ້ 1,500 ແມ່ນ ຄືແຕ່ກີ້ມັນຈະຖືກກວ່ານີ້ ແຕ່ກີ້ນະມັນ 1,200 ແຕ່ວ່າດຽວນີ້ມັນຂຶ້ນ ຄືນ້ຳມັນມັນແພງ 1,500 ເນາະ 1,500 ມັນກໍແລ້ວແຕ່ເຮົາຢາກໃຫ້. ຄືແຕ່ກີ້ຂ້ອຍ ຫວ່າງ 2-3 ເດືອນກ່ອນ ຂ້ອຍໄປອຸບົນ ຂ້ອຍກໍຈ່າຍລົດໄປຄືກັນ ສະເພາະຂາໄປ ເຂົາກໍເອີ້ນມາຫຼາຍ 1,500 1,600 1,700 ເຮົາກໍຕໍ່ເຂົາໄປເນາະວ່າ 1,500 ໄດ້ບໍ່? ຄັນເຂົາໄປໄດ້ເຂົາກໍໄປ. ຄືອັນນີ້ຈຸດປະສົງລາວກໍແບບ ລາວຕັ້ງແບບສຸ່ມເວົ້າໄປຫັ້ນນະວ່າກິໂລໜຶ່ງ 50 ບາດ ຄົນລາວກໍໜ້າຈະແບບບໍ່ຮູ້ບໍ່ ຫຼືວ່າຈັ່ງໃດ ກໍຄິດວ່າມັນຊິຖືກບໍ່ ຫຼືວ່າຈັ່ງໃດ ກໍເລີຍແບບຕັດສິນໃຈໄປມາ ບັດສຸດທ້າຍກໍສະຫຼຸບອີ່ສັງກັນບໍ່ໄດ້. ດີເນາະທຸກຄົນເນາະ ດີທີ່ຄົນລາວທີ່ລາວລັກຖ່າຍຄລິບໄວ້ເນາະ ຄັນບໍ່ຖ່າຍຄລິບກໍ ມັນກໍຊິເກີດກັບຄົນຕໍ່ໄປແນ່ນອນເນາະ ເພາະວ່າມັນ ຂ້ອຍເຫັນຄົນຄອມເມັນຢູ່ໃນຄລິບຂ້ອຍກໍຫຼາຍວ່າໃຜກໍເຄີຍເຈີຄືກັນ ບໍ່ວ່າແຕ່ຢູ່ໄທເນາະທຸກຄົນເນາະ ຢູ່ລາວກໍມີ ຄືເຫັນຂ່າວຢູ່ລາວຊ່ວງໜຶ່ງນີ້ກໍມີຄືກັນ ລົດຕູ້ລາວ ຄົນໄທມາ ຄົນໄທເຂົາຊິມານັ່ງລົດຈາກຊ່ອງເມັກມາປາກເຊ ນັ່ງລົດຕູ້ນີ້ນະ ບັດສຸດທ້າຍກໍຖືກຟັນຂ້າຜູ້ໂດຍສານ ມີທຸກບ່ອນ ຢູ່ໃສກໍມີຄືກັນ. ຂ້ອຍໄປຫຼິ້ນຫວຽດກໍມີອີກ ໄປຂີ່ລົດແທັກຊີຫວຽດນະ ແຮງງົງຄັກ ໄປປະເທດຫວຽດນາມນະ ເຮົາຢາກໄປໃກ້ໆນີ້ນະ ເຮົາຢາກໄປໃກ້ໆນີ້ນະ ເຮົາຍ່າງມາແລ້ວເຮົາແບບຂີ້ຄ້ານຍ່າງກັບ ເອີ້ນແທັກຊີ ເອີ້ນແທັກຊີຫວຽດ ກົດມິເຕີປຸບ ມັນພາອ້ອມ ມັນເຮັດຄືຫຼົງທາງນີ້ ມັນຮູ້ວ່າເຮົາເປັນຄົນລາວນີ້ແຮງຄັກ. ມັນຮູ້ວ່າເຮົາເປັນຄົນລາວນີ້ແຮງຄັກ ແຮງພາເຈົ້າອ້ອມນັ້ນອ້ອມນີ້ ເຮົາເວົ້າອີ່ຫຍັງກັບມັນກໍບໍ່ເຂົ້າໃຈ ມັນກໍພາອ້ອມ ອ້ອມ ອ້ອມ ມັນຈັ່ງກັບມາສົ່ງ ທັງໆທີ່ມັນຢູ່ໃກ້ໆນີ້ນະ ເພາະວ່າມັນໂກງຄ່າມິເຕີກັນໄດ້ເດ້. ຄືອັນນີ້ແຮງຄັກແລ້ວ ເພາະວ່າລົດທີ່ແລ່ນນີ້ບໍ່ແມ່ນແທັກຊີນະທຸກຄົນນະ ມັນເປັນລົດ ຢູ່ຊ່ອງເມັກມັນຈະມີດອກ ເວລາເຮົາຍ່າງຂ້າມດ່ານຊ່ອງເມັກໄປແລ້ວ ມັນຈະມີຄົນຢືນລຽງກັນເຕັມ ບາງຄົນກໍແລກເງິນ ບາງຄົນກໍບໍລິການລົດເຕັມຢູ່. ມັນກໍແບບຖືກກົດໝາຍຫັ້ນແຫຼະ ມັນບໍ່ແມ່ນວ່າເຂົາມາລັກເຮັດ ມັນກໍຖືກກົດໝາຍຫັ້ນແຫຼະ. ເພາະວ່າຄົນ ເວລາເຮົາໄປຊ່ອງເມັກນະ ຄົນຈະຢືນເຕັມຢູ່ ເຂົາກໍມາຖາມເຮົາວ່າ ເອີ ສົນໃຈຂີ່ລົດບໍ່ ສົນໃຈຂີ່ລົດບໍ່. ເວລາສຳລັບໃຜທີ່ຂ້າມໄປອຸບົນແລ້ວກໍບໍ່ມີລົດ ຂ້ອຍແຕ່ກີ້ຂ້ອຍ ຊ່ວງຂ້ອຍບໍ່ມີລົດ ຂ້ອຍກໍເໝົາໄປຕະຫຼອດທຸກຄົນ ເໝົາຕະຫຼອດ. ລາຄາແຕ່ກີ້ກໍມີແຕ່ 1200 1500 ບໍ່ເກີນ 1500. ຄົນຂັບລົດໂຕຫວ່າງໜຶ່ງນີ້ ລາວກໍຮູ້ຄືກັນວ່າລາຄາມັນ 1500 ແຕ່ລາວເອີ້ນໄປ 3600 ນັ້ນແຫຼະ ຍ້ອນວ່າຄວາມໂລບນະທຸກຄົນເນາະ. ລາວກໍເປັນບົດຮຽນຫັ້ນແຫຼະ ຄົນລາວກໍບໍ່ໄດ້ຄຽດແຄ້ນອີ່ຫຍັງດອກ ເພາະວ່າຢູ່ໃສມັນກໍມີເບິດຫັ້ນແຫຼະ ນັກຕົ້ມຕຸນ 18 ມົງກຸດ ບໍ່ວ່າແຕ່ຢູ່ໄທດອກ ຢູ່ລາວກໍມີ ຄົນຖືກໂກງກໍຫຼາຍ ຢູ່ໄທກໍມີ. ຄືເວລາຂ້ອຍໄປໄທນີ້ ຄືເວລາຂ້ອຍໄປໄທນີ້ ໄປກຸງເທບ ຄັນອຸບົນກໍບໍ່ປານໃດດອກ ຄັນອຸບົນເຮົາຍັງເວົ້າອີສານ ເວົ້າມັນຄ້າຍໆກັນ. ຄືເວລາໄປກຸງເທບນີ້ ຂ້ອຍໄປທ່ຽວໄປນັ້ນໄປນີ້ນີ້ເນາະ ຄືຂ້ອຍຂີ່ລົດ ຊ່ວງນະ ຂີ່ລົດແທັກຊີນີ້ ຈາກສະໜາມບິນໄປປະມານ ເຈັດແປດ ໂອ້ ປະມານ 40-50 ໂລນີ້ແຫຼະ 800-900 ບາດ. ຄັນເຂົາຮູ້ວ່າເຮົາເປັນຄົນແບບຕ່າງປະເທດ ຫຼືວ່າເປັນຄົນທີ່ບໍ່ແມ່ນຄົນໄທຫັ້ນນະ ເຈົ້າຈະເຈີ ເພາະວ່າເຈົ້າບໍ່ຈັກທາງເດ້. ຄືເວລາຂ້ອຍໄປກຸງເທບຫຍັງແຕ່ລະເທື່ອນີ້ ຂ້ອຍບໍ່ໄດ້ເວົ້າລາວ ເວົ້າໄທໂລດ. ເວລາຂຶ້ນແທັກຊີຫຍັງນີ້ ເວົ້າໄທແບບຄືຄົນກຸງເທບໂລດ. ຂຶ້ນລົດປຸບໄປກໍແບບເຮົາເຮັດຄືຮູ້ທາງນີ້ນະ ຄັນຢ້ານເຂົາໂກງເນາະ. ຄັນເຮົາເຮັດຄືບໍ່ຮູ້ອີໂໜອີເໜ່ຫຍັງນີ້ແມ່ນເຈີແນ່ນອນເນາະ. ບໍ່ວ່າຢູ່ໃສກໍຕາມທຸກຄົນ ເຈີເບິດ. ມາທ່ຽວລາວນີ້ກໍເຈີຄືກັນ ບໍ່ວ່າແຕ່ຢູ່ໄທ ໄປຕ່າງປະເທດນີ້ກໍເຈີຄືກັນ. ຄັນຄືເຈົ້າເຮັດຄືບໍ່ຮູ້ອີ່ຫຍັງນີ້ ເຂົາເຫັນເຈົ້າເປັນແບບຕ່າງປະເທດເດ້. ຂຶ້ນລົດໄປແລ້ວກໍ ສະບາຍດີອ້າຍ ຂ້ອຍຊິໄປອັນລາດພ້າວ ຢູ່ໃສນໍ ໄກບໍ່ອ້າຍຈາກນີ້? ລ້ານເປີເຊັນເຈີແນ່ນອນ. ເຂົາພາເຈົ້າອ້ອມນັ້ນອ້ອມນີ້ ເພື່ອເຈົ້າຊິຮອດບ່ອນເຈົ້າໄປນະ ກໍຄືຊິເບິດຫຼາຍຮ້ອຍບາດເຕີບ. ທີ່ສຳຄັນກໍຄືເວລາໄປໄທ ມຶງຍິງແບບຄືຄົນໄທໂລດ ສະຫວັດດີຄັບ ໄປລາດພ້າວ ຊອຍ 2 ຄັບ. ແບບຄືຄົນໄທນະ ເຂົາກໍຍິງໄປສົ່ງເຈົ້າ ເຂົາຄິດວ່າເຈົ້າເປັນຄົນໄທ ເຂົາຄິດວ່າເຈົ້າຮູ້ທາງເດ້. ອັນນີ້ຄືກັນຫັ້ນແຫຼະເນາະ ຄັນເຮັດຄືບໍ່ຮູ້ນີ້ກໍເຈີ. ຄືອັນນີ້ກໍຝາກເປັນອຸທາຫອນສຳລັບໃຜທີ່ຈະເໝົາລົດເນາະທຸກຄົນເນາະ. ໜຶ່ງກໍຄືລົມລາຄາກັນຢ່າງຊັດເຈນ. ຄົນຂັບລົດເຂົາກໍມີສິດເອີ້ນຫຼາຍ ຄັນເຈົ້າແບບເຕັມໃຈໄປເຈົ້າກໍຮຽບຮ້ອຍ. ສົມມຸດວ່າເຂົາເອີ້ນມາ 5000 ຄືເຈົ້າບໍ່ໄປກໍຄືບໍ່ໄປແຕ່ທຳອິດ ກໍຄືຈົບ. ເຮົາຕ້ອງຕົບແຕກລາຄາກັນແຕ່ທຳອິດ ບໍ່ຊັ້ນມັນຊິມີບັນຫາຄືຫວ່າງໜຶ່ງນີ້ແຫຼະເນາະ. ອັນນີ້ບໍ່ໄດ້ລົມລາຄາກັນກ່ອນ ມີແຕ່ໄປຂຶ້ນໄປຮອດລົງຈຸດໝາຍປາຍທາງເລີຍ ຈັ່ງມາເອີ້ນລາຄາກັນຕາມຫຼັງ. ມານີ້ເຂົາກໍ ເອົ້າ ຈັ່ງໃດເຈົ້າຂີ່ລົດຂ້ອຍມາແລ້ວເດ້ ເຈົ້າກໍຕ້ອງຈ່າຍຕິ ເພາະວ່າຂ້ອຍລົມກັບເຈົ້າເດ້ ລາຄາສ່ຳນີ້ຫັ້ນນະ. ມານີ້ທາງຄົນລາວກໍຄິດວ່າມັນເປັນລາຄາມາດຕະຖານ ກໍຄືແບບຄິດວ່າ 1500 ພັນຫຍັງໄປຫັ້ນນະ. ແຕ່ທາງນີ້ກໍຄິດວ່າ ເອີຍ ກູເອີ້ນມັນ 50 ບາດຕໍ່ກິໂລ ເອົ້າ ມັນໄປເວີຍບັກຫ່ານີ້ ມັນຄືຊິເງິນຫຼາຍບໍ່ ຫຼືວ່າຈັ່ງໃດ? ອັນນັ້ນກໍຍອມຂຶ້ນກັບເຂົາໄປ ກໍມານີ້ມາຕົບແຕກລາຄາກັນບໍ່ໄດ້ ມັນກໍເລີຍມີບັນຫາກັນຈັ່ງຊີ້ແຫຼະ. ດີແຕ່ລາວຖ່າຍຄລິບອີ່ຫຍັງໄວ້ເນາະ ເປັນບົດຮຽນເນາະທຸກຄົນເນາະ. ໃຜທີ່ຈະແບບເໝົາລົດຂຶ້ນລົດນີ້ ໜຶ່ງ ເຮົາຕ້ອງຖາມລາຄາກັນຢ່າງລະອຽດຊັດເຈນ. ຄືຂ້ອຍເວລາຊິຂຶ້ນລົດນີ້ ຂ້ອຍຈ່າຍເງິນກ່ອນເລີຍໂລດນະ. ສະບາຍ ຈ່າຍກ່ອນເຄິ່ງໜຶ່ງກໍໄດ້. ບາງທີໃຫ້ເຂົາໃສ່ນ້ຳມັນອີກ ສົມມຸດເຮົາຊິນັ່ງໄປອຸບົນນີ້ ຂຶ້ນໄປເທົ່າໃດ? 1500 ອ້າຍ ເອົາໄປກ່ອນ 500 ຮອດປຸບເອົາໄປອີກ 1000 ກໍຄືຈົບ. ຖາມລາຄາກັນກ່ອນ ຄັນບໍ່ຮູ້ລາຄານີ້ ໂອ້ ເຈົ້າເຈີແທ້. ຂ້ອຍກໍເຄີຍ ແຕ່ບໍ່ແມ່ນ ຊ່ວງໜຶ່ງນີ້ຂ້ອຍກໍເຄີຍຖືກຟັນຍູ້ລໍ້ ຄົນລາວນຳກັນນີ້ແຫຼະຟັນກັນເອງ. ຄົນໜ້າຈະບໍ່ຈັກຂ້ອຍດອກ ໜ້າຈະແບບຄົນເຖົ້າແດ່. ປົກກະຕິຍູ້ລໍ້ຂ້າມນະ ຂ້ອຍເຄີຍຍູ້ຢູ່ແລ້ວເນາະ ຂ້ອຍເຄີຍຍູ້ຢູ່ແລ້ວ ເຄີຍແບບໃສ່ລໍ້ ແລ້ວກໍຈາກດ່ານຊ່ອງເມັກຂ້າມໄປຟາກອຸບົນຫັ້ນນະ. ປົກກະຕິຍູ້ໄປກໍ 100 ບາດ ມັນກໍບໍ່ໄດ້ໄກປານໃດເນາະ 100 ບາດ. ເຄື່ອງກໍບໍ່ຫຼາຍດອກ ເຄື່ອງມີແຕ່ກະເປົາເດີນທາງສອງໜ່ວຍ. ກະເປົາເດີນທາງສອງໜ່ວຍ ເນື່ອງຈາກວ່າເຮົາຂີ້ຄ້ານຫິ້ວ ເຮົາກໍຈ້າງລໍ້ໄປ ປົກກະຕິກໍ 100 ບາດ. ມາມື້ນະ ຂ້ອຍຊິຍູ້ລໍ້ຂ້າມໄປເນາະ ຕອນຂ້ອຍຊິໄປກຸງເທບ ຂ້ອຍກໍຖ້າປະມານ ພໍຢາກວ່າເກືອບຊົ່ວໂມງໜຶ່ງ ເກືອບຊົ່ວໂມງໜຶ່ງ ເງິນຂ້ອຍໃຫ້ໄປແລ້ວ 100 ບາດ ໃຫ້ກ່ອນເລີຍເນາະ ໃຫ້ໄປ 100 ບາດ. ຂ້ອຍກໍມາຖ້າຢູ່ທາງດ່ານຊ່ອງເມັກ ຖ້າກະດົນເຕີບ. ເອົ້າ ຂ້ອຍວ່າຄືບໍ່ມາຈັກເທື່ອຫວາ ລໍ້ຈັ່ງໃດກໍບໍ່ມາ ຖ້າເປັນຊົ່ວໂມງກໍບໍ່ມາ ລໍ້ຈັ່ງໃດກໍບໍ່ມາຈັກເທື່ອ ເພາະວ່າຂ້ອຍຈື່ເບີລໍ້ໄວ້ຫັ້ນນະ. ຈັ່ງໃດກໍບໍ່ມາ ຈັ່ງໃດກໍບໍ່ມາ. ມານີ້ກໍໂທໄປຫາຕຳຫຼວດທີ່ມັນຢູ່ຝັ່ງລາວນະ ວ່າໃຫ້ເບິ່ງລໍ້ອັນນີ້ໃຫ້ແດ່ວ່າຊັ້ນ. ໝູ່ກໍວ່າ ເອົ້າ ເຫັນເດ້ ເຫັນມັນນັ່ງຢູ່ນັ້ນເດ້ວ່າຊັ້ນ. ບາດສຸດທ້າຍຮູ້ບໍ່ອີ່ຫຍັງ? ມັນເອົາເງິນຂ້ອຍແລ້ວ ແລ້ວມັນໄປເອົາໃສ່ລໍ້ຄັນໃໝ່ ມັນໄປເອົາໃສ່ລໍ້ຄັນໃໝ່ ມັນໄປຈ້າງຄົນອື່ນຕໍ່ຫັ້ນນະ. ມານີ້ຂ້ອຍກໍບໍ່ຈື່ເບີລໍ້ ບັກຫ່າຄົນທີ່ຮັບຊ່ວງຕໍ່ກໍບໍ່ຈັກອີກວ່າເປັນກະເປົາໃຜ ກໍຫາກະເປົາກັນສະໜັ່ນຫວັ່ນໄຫວຢູ່. ບາດສຸດທ້າຍມາເຈີກັນປຸບ ມັນມາເອົາກັບຂ້ອຍອີກ 200 ບາດ. ມັນວ່າຄ່າໂຍກມານະ 100 ບາດ ແລ້ວກໍໄປຄ່າເສຍພາສີອີກ 100 ບາດ ລວມກັນເປັນ 300. ຂ້ອຍກໍຖຽງສະໜັ່ນຫວັ່ນໄຫວ ໂອ້ຍ ກໍເລີຍຂີ້ຄ້ານ ກໍເລີຍແບບເອົາເງິນໃຫ້ເຂົາໄປເລີຍຊະ. ນີ້ແຫຼະ ຍ້ອນຄວາມແບບບໍ່ລອບຄອບເຮົາເອງ ບາງທີກໍໄດ້ ບໍ່ໄດ້ໂທດເຂົາດອກເນາະ ເຂົາຫາເງິນ ແຕ່ກໍຄວນແບບຊື່ສັດຫັ້ນແຫຼະ. ຈັບໄດ້ແລ້ວຮຽບຮ້ອຍເນາະທຸກຄົນເນາະ. ຄົນລາວກໍບໍ່ໄດ້ຄຽດແຄ້ນຫຍັງເນາະ ຄືຂ້ອຍກໍເວລາໄປອຸບົນນີ້ກໍສ່ຳໄປບ້ານຕົວເອງ ທ່ຽວສ່ຳທ່ຽວເມືອນາ. ບາຍບາຍທຸກຄົນ ເຈີກັນຄລິບໜ້າ.